በስመ አብ ወወልድ ወመንፈስ ቅዱስ አሐዱ አምላክ። ወርኃ ሚያዝያ ቡሩክ መዓልቱ 13። ወእምዝ ይትዌሰክ አመ 10 ለሚያዝያ በዛቲ ዕለት አዕረፈ አብ ቅዱስ አባ ስልዋኖስ። ወዝንቱ አብ መንኮሰ እምንእሱ ኀበ ቅዱስ አባ መቃርስ በገዳመ አስቄጥስ ወተጋደለ ውስተ ኩሉ ፍኖት ጸባብ በጾም ወበጸሎት ብዙኅ ወበትጋህ ወበትሕትና ወፍቅር ወኮነ አበ ዐቢየ። ወይከሥት ሎቱ እግዚእነ ሎቱ ስብሐት ራእያተ መለኮታውያተ ወያየድዖ ምግባራተ መድምማተ። ወዝንቱኒ እስመ በአሐቲ ዕለት ተመስጠ ልቡ ወወድቀ በገጹ ዲበ ምድር ወነበረ ነዋኀ ሰዓተ ወእምዝ አንሥአ ርእሶ። ወሰአልዎ አኀው እለ ሀለዉ ኀቤሁ ይንግሮሙ ዘበጽሐ ላዕሌሁ ወኢፈቀደ ይንግሮሙ አላ አርመመ ወይበኪ መሪረ ብካየ። ወሶበ አገበርዎ ከመ ያጠይቆሙ ዘኮነ እምኔሁ ይቤሎሙ እስመ ሊተ መሰጡኒ ውስተ ገነተ ትፍሥሕት ወርኢኩ በህየ ማኅደሮሙ ለጻድቃን ወመካናተ ኩነኔ ወካዕበ ርኢክዎሙ ለመነኮሳት ብዙኃን ዘይወስድዎሙ ኀበ ገሃነም ወለብዙኃን መሃይምናን ውስተ መንግሥተ ሰማያት። ወለምንት እንከ ዘኢይበኪ አነ ላዕለ ነፍስየ? ወእምይእቲ ዕለት ከደነ ገጾ በቆብዑ ወኮነ ይበኪ እንዘ ይብል አንሰ ኢይፈቅድ እርአይ ብርሃነ ዝንቱ ዓለም ኃላፊ ወእምድኅሬሁ ይወስዱኒ ኀበ ጽልመት ዘለዓለም። ወኮነ ዝንቱ አብ ጽሙደ ወመስተጋድለ በግብር መንፈሳዊ ወይኤዝዞሙ ለአርዳኢሁ ከመ ኢያጽርዑ ግብረ እደዊሆሙ ወየሀቡ ምጽዋተ እምዘተርፈ እምሲሳዮሙ ዘዕለት። ወአሐተ ዕለተ በጽሐ ኀቤሁ አሐዱ መነኮስ ሀካይ ወርእዮሙ ለዝንቱ አብ አረጋዊ ወለአርድእቱ እንዘ ይገብሩ ግብረ እደዊሆሙ ይቤ ትትጌበሩ አንትሙ ለመብልዕ ኃላፊ አላ ተገበሩ ለመብልዕ ዘይነብር ለሕይወት ዘለዓለም። እስመ ውእቱ ጽሑፍ አኮኑ በወንጌል ቅዱስ ወከመ ማርያም ኀርየት መክፈልተ ሠናየ ዘኢያሀይድዋ። ወሶበ ሰምዖ አረጋዊ አባ ስልዋኖስ እንዘ ይብል ከመዝ አዘዞ ለረድኡ ወይቤሎ ሀቦ ለዝንቱ እሁ መጽሐፈ ከመ ያንብብ ወአብኦ ውስተ በዓተ እንግዳ ወዕጹ ላዕሌሁ ኆኅተ ወኢትኅድግ በኀቤሁ ምንተኒ ዘይትገበር ለመብልዕ። ወገብረ ረድእ በከመ አዘዞ አረጋዊ መምህሩ። ወሶበ በጽሐ ጊዜ 9 ሰዓት ተጋብኡ መነኮሳት ወጸለዩ ምስለ አረጋዊ ወበልዑ ሲሳዮሙ ወኢጸውዕዎ ለውእቱ መነኮስ እንግዳ። ወውእቱ እንዘ ይኔጽር ኀበ አንቀጽ እመ ይጼውዕዎ ይጸንሕ። ወሶበ ውዕየ በረሃ ወፅአ እምበዓት ወሖረ ኀበ አባ ስልዋኖስ ወይቤሎ ቦኑ ተደሩ ዮም ሲሳዮሙ አኀው ኦ አቡየ? አውሥኦ አረጋዊ ወይቤሎ እወ ተደሩ። ወይቤሎ ካዕበ ለምንት ኢጸዋዕክሙኒ እንዘ እነግድ አነ? አውሥኦ አብ ቅዱስ ስልዋኖስ ወይቤሎ አንተሰ ብእሲ መንፈሳዊ ኢትፈቅድ መብልዐ ሥጋዌ እስመ ኀረይከ ለከ መክፈልተ ሠናየ። ወንሕነሰ ሰብእ ሥጋውያን ንፈቅድ ንትቀነይ ለመብልዕ ሥጋዊ ወበእንተዝ ንገብር ግብረ እደዊነ። እስመ አእመረ ውእቱ መነኮስ ከመ አበሰ በቃሉ ወሰገደ ሎቱ ለአባ ስልዋኖስ ወይቤሎ ስረይ ሊተ ኦ አቡየ እስመ አበስኩ። አውሥኦ አባ ስልዋኖስ ወይቤሎ ንስራሕ ከመ ሰርሐት ማርታ እስመ ማርታ ተደለወት እማርያ። ወተገሠጸ ውእቱ መነኮስ በትምህርቱ ለዝንቱ አብ ወኮነ ወትረ ዘይትጌበር ግብረ በእደዊሁ ወይሁብ ምጽዋተ ለነዳያን እምዘተርፈ እምኔሁ። ወደረሰ ዝንቱ አብ ድርሳናተ ወተግሣጻተ ብዙኃተ ዘቦ በቁኤት በእንተ ተጋድሎ መንፈሳዊ። ወሶበ ተፈጸመ መዋዕሊሁ በርእስ ሠናይ አይድዖ እግዚአብሔር ጊዜ ዕረፍቱ ጸውዖሙ ለመነኮሳት እለ ቅሩባን ኀቤሁ ወተባረከ እምኔሆሙ ወሰአሎሙ ይዝክርዎ በጊዜ ጸሎቶሙ። እሙንቱኒ ሰአልዎ ይዝክሮሙ በኀበ እግዚአብሔር ወተአምኁ በበይናቲሆሙ ወአዕረፈ በሰላም። ጸሎቱ ወበረከቱ የሀሉ ምስሌነ ለዓለመ ዓለም አሜን። ሰላም ለስልዋኖስ ቢጸ መላእክት ዘኮነ ፍትወተ ዓለም እምልቡ እስመ ተመነነ እምአመ ርእየ ጽልመተ ኃጥአን ደይነ በቆብዐ ርእሱ ገጾ ከደነ ህየንተ ዘበምድር ይርአይ በሰማይ ብርሃነ። ወበዛቲ ዕለት ካዕበ ተጋብኡ ዓረባውያን ዘላዕላይ ግብጽ ወዐገትዎሙ ለአድባራት ገዳማውያን ዘአስቄጥስ ወለቤተ ክርስቲያን ዘአባ መቃርስ ወማሕረኩ ኩሎ ንዋየ ዘውስተ ኩሎን አድባራት ወገዳማት። ወተጋብኡ መነኮሳት ወጸለዩ ኀበ እግዚአብሔር ወተንበሉ በስሞሙ ለአበው ቅዱሳን። ወሰደዶሙ እግዚእነ ኢየሱስ ክርስቶስ ሎቱ ስብሐት በድንጋጼ ለእሙንቱ ዓረባውያን ወተመውኡ ሶቤሃ ወጐዩ እንዘ አልቦ ዘይዴግኖሙ ዘእንበለ ኃይሉ ለእግዚእነ ኢየሱስ ክርስቶስ ሎቱ ስብሐት። ወአእኰትዎ ለእግዚእነ እስመ ተሣሀለ ላዕሌሆሙ ወሎቱ ስብሐት ወአኰቴት ለዓለመ ዓለም አሜን። ሰላም ለክሙ መቃርዮስ ወውሉዱ በበአስማቲክሙ ለለአሐዱ ዘገበርክሙ ጸሎተ እንዘ ትትኤለዱ ከመ በድንጋጼ ዓረባውያን ተሰዱ ለቤተ ክርስቲያን ቅድስት ንዋያ ዘሄዱ። ወበዛቲ ዕለት በከመ ጽሑፍ ውስተ መጽሐፈ ግብጻውያን ዘሀገረ እስክንድርያ ወውስተ መጽሐፈ ግብጻዊ ዘላዕላይ ግብጽ ኮነ ተዝካረ ዕረፍቱ ለአሮን ካህን እኁሁ ለሙሴ ወልደ እንበረም። ወዘሰ ጽሑፍ በኦሪት ይቤ ከመ ውእቱ አዕረፈ አመ ሣልስት ዕለት በዳግማይ ወርኅ እምጽአቶሙ ለደቂቀ እስራኤል እምግብጽ። ወይከውን ዝንቱ አመ 8 ለወርኃ ግንቦት እስመ እሉ አውራኃተ አይሁድ የዐውዱ። ወይከውን ዝንቱ አመ 10 ለሚያዝያ። ወበኀቤነሰ እስመ መጽሐፈ ኦሪት ዘኍልቍ በ5 አውራኅ በሠርቀ ወርኅ ዘውእቱ አመ 10 ለነሐሴ። ወበዝንቱ ንገብር ተዝካሮ። ወዝንቱ ጻድቅ እኁሁ ለሙሴ ርእሰ ነቢያት ወመምህረ ሕገ ኦሪት ወእሑሃ ለማርያም ነቢይት ወእሙንቱ እምነገደ ሌዊ። ወገብረ እግዚአብሔር ዲበ እደዊሁ ተአምራተ ወመንክራተ ብዙኃተ በብሔረ ግብጽ። ወኀረዮ እግዚአብሔር ሎቱ ወለደቂቁ ወረሰዮሙ ካህናተ ዚአሁ ወወሀቦሙ ዐሥራተ እምደቂቀ እስራኤል እምንዋዮሙ ወመሥዋዕቶሙ። ወሶበ ተንሥኡ ላዕሌሁ ደቂቀ ቆሬ አጥፍኦሙ እግዚአብሔር ወአዘዛ ለምድር ወከሠተት አፉሃ ወውኅጠቶሙ። ወእምድኅረ አሥመሮ ለእግዚአብሔር ልዑል በገድሉ ሠናይ ወበዐቂበ ሕገ ኦሪት ፈለሰ ኀበ እግዚአብሔር። ሎቱ ስብሐት ጸሎቱ ወበረከቱ ተሀሉ ምስሌነ ለዓለመ ዓለም አሜን። ሰላም ለአሮን ዘአሰርገዎ በወርቁ እግዚአብሔር ሊቁ ለዝክረ ትእምርት ይኩን በይነ ዕበዩ ወጽድቁ። ውኅጠቶሙ ምድር እንዘ አፉሃ ታበቁ ሶበ ላዕሌሁ ተንሥኡ ለቆሬ ደቂቁ። ወበዛቲ ዕለት ካዕበ አዕረፈት ቅድስት መጥሮንያ ወተዝካሮሙ ለቅዱስ ዮስጦስ ወብእሲቱ እለ ኮኑ ሰማዕተ ምስለ አበ ከረዙን በረከቶሙ ትኩን ምስሌነ ለዓለመ ዓለም አሜን።